ພາເຂົ້າຖ້ຳກ່ອນເດີບັດນີ້ເດີ. ອັນນີ້ຄັນເຂົ້າຖ້ຳນາງແອ່ນນີ້ ພາເຂົາຍ່າງໄປເບິ່ງ ຊິໄປຮອດໃສ? ໄປນຳກ່ອນ ໄປນຳກ່ອນ ບໍ່ຟ້າວອອກ ເພິ່ນວ່າບັດນີ້ ໄປ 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 ເດີນ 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 ອອກ ອອກ ບັດນີ້ ໂອ້ໂທ້ ເຫັນແລ້ວ ເຫັນແລ້ວ. ຊີວິດຄືການເດີນທາງພີ່ນ້ອງເອີຍ ບາດນີ້ຈະໄດ້ໄປຖ້ຳທີ່ບ່ອນເຫັນນັ້ນລະເນາະ ຖ້ຳນາງແອ່ນພີ່ນ້ອງ ຈະໄດ້ໄປເບິ່ງ ເພາະວ່າພວກເຮົາຈະໄດ້ເອົາລົດເໝົາ ຫຼືວ່າລົດຕູ້ເນາະໄປ. ຢູ່ໃນນີ້ມີລວມທັງເບິດ 13 14 ຄົນເນາະ ແຕ່ມີລົດສອງຄັນພີ່ນ້ອງ. ໄປເບິ່ງພີ່ນ້ອງ ຖ້ຳນາງແອ່ນ ມີຫຼາຍຖ້ຳໄປມື້ນີ້ຫັ້ນເນາະ. ຕາສິລາລາວໄປ ໂອ້ຍ ມ່ວນໆ ພີ່ນ້ອງເອີຍ. ພໍມາຮອດເຊໂນກໍປະມານ 7 ໂມງກວ່າພີ່ນ້ອງ. ແປວ່າໃນເຊໂນກໍຈອດຊື້ອາຫານການກິນສາກ່ອນເນາະ ຊື້ເຂົ້າ ຊື້ປີ້ງໄກ່ ກ່ອນຊິໄປນຳທາງພີ່ນ້ອງ. ຫົນທາງຍາວຢຽດຍາວໄກພີ່ນ້ອງ ໄປນຳກັນເດີພີ່ນ້ອງເດີ. ໄປເບິ່ງຕາສິລາລາວຊິພາເດີນ ພາເລາະ ພາທ່ຽວມື້ນີ້ຫັ້ນ. ລາວມາຮອດເຊໂນຕັ້ງແຕ່ເຊົ້າໆ ອອກແຕ່ບ້ານແຕ່ເຊົ້າເດ້ພີ່ນ້ອງເອີຍ. ມື້ນີ້ຫັ້ນພາຍາດຕິພີ່ນ້ອງຊື້ປີ້ງໄກ່ເນາະ. ຫຼັງຈາກຊື້ອາຫານການກິນແລ້ວ ພວກເຮົາກໍຂຶ້ນລົດຕູ້ໄປຕໍ່ພີ່ນ້ອງ ເດີນຕໍ່ເນາະ ເພາະວ່າຮອດ 8 ໂມງ 8 ໂມງກວ່ານີ້ລະເນາະ. ໄປຮອດອີກບ່ອນໜຶ່ງພີ່ນ້ອງ ຮອດທ່າແຂກ ພວກເຮົາກໍໄດ້ພັກຜ່ອນ. ຕອນນີ້ມາພັກກິນເຂົ້າກ່ອນພີ່ນ້ອງ ພັກກິນເຂົ້າກ່ອນຈະໄປອີກ. ມາຮອດພູແລ້ວ ນີ້ລະ ຊິກິນເຂົ້າຢູ່ຮ້ານອາຫານນີ້ລະ. ແຂກ ເຈົ້າແຂກໃນຖ້ຳແອ່ນນະ. ມັນອ່ານໄດ້ຢູ່ລະແຂກ. ພໍມາຮອດປະຕູຜ່ານເຂົ້າຖ້ຳ ກໍພວກເຮົາກໍໄດ້ຊື້ບັດ ຫຼືວ່າຊື້ປີ້ ຄົນລະ 30,000 ກີບ ເພາະວ່າເປັນຄົນລາວ. ຖ້າຄົນຕ່າງຊາດ ຫຼືວ່າຕ່າງປະເທດ ເຂົາຈະເກັບຄົນລະ 50,000 ກີບພີ່ນ້ອງ. ມາຮອດແລ້ວ ຕອນນີ້ຮອດຖ້ຳນາງແອ່ນ ຊິພາຂຶ້ນພຸ້ນແຫຼະ ຂຶ້ນເລາະເບິ່ງ ກຳລັງຊິຂຶ້ນ. ໂອ້ຍ ເບິ່ງກ່ອນ ຜູ້ຂຶ້ນຫົວຄັນໄດ ຜູ້ຂຶ້ນກ່ອນແລ້ວກໍມີ. ໄປ ຊິພາຂຶ້ນພີ່ນ້ອງ ຂຶ້ນມາແລ້ວ ຂຶ້ນມາ ຂຶ້ນມາແລ້ວ ຊິຍ່າງໄປລອງເບິ່ງນີ້ ຍ່າງໄປເບິ່ງກ່ອນ ພາຍ່າງເບິ່ງກ່ອນເດີບັດນີ້ເດີ. ໂອ້ຍ ກະດຽວງູຊັ້ນດອກ. ໂອ້ຍ ຢ່າໂຍນ ກົວຢ້ານນະ. ໂອ້ ຢ້ານເດ້ ຢ້ານເດ້. ໂອ້ຍ ເສຍຢູ່ ຄືມາໂຍນແທ້. ພາຂຶ້ນກ່ອນບັດນີ້. ໂອ້ໂຫ ໂອ້ຍ ມີຍາຄູຢູ່ຖ້ຳນີ້ ຢູ່ຖ້ຳກໍມີຄູບາ. ປາໂທ້ ຫ້ວຍ ສຸດແລ້ວບໍ່ທາງນັ້ນນັ້ນ? ໜຶ່ງ ສອງ ສາມ ເອີຍ ຈ້ະ ໄດ້ບໍ່ໄອຕິມ? ນຳເບິ່ງ ແມ່ຈັບໄວ້ ນຳເບິ່ງດູ ນຳເກີບເບິ່ງດູ ຫັ້ນເກີບ. ໂອ້ຍ ພາເບິ່ງວິວກ່ອນເດີພີ່ນ້ອງເດີ. ມື້ນີ້ພາເບິ່ງວິວ. ຢ່າຕີງ ຢ່າຕີງ ມັນຊິຕົກ. ເກີບເຫ່ຍ ເກີບໃຜເຫ່ຍນັ້ນ? ເກີບໄອຕິມໝົດແລ້ວ. ໂອ້ຍ ບັດນີ້ຍ່າງລົງກ່ອນບັດນີ້ ຢ້ານແລ້ວ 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 ຍ່າງລົງກ່ອນ. ໂອ້ ສາທຸ ຄ່ອຍໄປກ່ອນ. ຕອນນີ້ມາຮອດແລ້ວເດີ ຖ້ຳນາງແອ່ນ. ມາ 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 ມາຖ່າຍຮູບກັນເດີ ມາຖ່າຍຮູບລວມກ່ອນ. ມັນອັນນັ້ນ ລາວເອົາຖືເຂົ້າກ່ອນລູກ. ຂອບໃຈ ຂອບໃຈ ຂອບໃຈ. ມັນຢູ່ນີ້ບ່ອນ ອັນນີ້ບ່ອນເພິ່ນເກັບຜ່ານທາງເຂົ້າຖ້ຳ. ເບິ່ງວ່າຈະໄປໃສບັດນີ້ ໄປຂີ່ເຮືອ. ບັດນີ້ຈະໄປຂີ່ເຮືອກ່ອນ ຖ້ຳນາງແອ່ນ. ນີ້ຊິພາເຂົ້າຖ້ຳກ່ອນເດີ ພາຂຶ້ນຖ້ຳ ເຂົ້າຖ້ຳນາງແອ່ນ. ໄປ ເຂົ້ານຳກັນພີ່ນ້ອງ ເຂົ້າໄປເບິ່ງ. ອັນນີ້ບ່ອນທາງເຂົ້າ ເຈົ້າທີ່ເຈົ້າທານເພິ່ນນີ້ ພາຂຶ້ນກ່ອນບັດນີ້. ໂອ້ ໂທ້ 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 ຂຶ້ນມາ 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 ປາດໂທ້ ອັນນີ້ຮອດຖ້ຳ ຖ້ຳ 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 ຖ້ຳ. ໂອ້ ຖ້ຳນາງແອ່ນ. ຮອດແລ້ວ ຮອດແລ້ວ ຖ້ຳນາງແອ່ນນີ້ເດີ. ໂອ້ ມົນຍາຍ່າງກ່ອນ. ອັນນີ້ເປັນທາງເຂົ້າຖ້ຳເນາະ. ໄປ ພາເຂົ້າຖ້ຳກ່ອນເດີບັດນີ້ເດີ. ພາເບິ່ງກ່ອນພີ່ນ້ອງ. ໂອ້ ໂທ້ ມາງາມແທ້ນີ້. ອັນນີ້ຄັນວ່າຖ້ຳນາງແອ່ນເດ້ນີ້. ຂຶ້ນໄປ ຂຶ້ນໄປ. ຂຶ້ນມາເບິ່ງກ່ອນ. ໂອ້ ນ້ຳຍ້ອຍຖ້ຳ. ອັນນີ້ເພິ່ນວ່າມີນ້ຳສັກສິດຢູ່ໃນນີ້ເນາະ. ນ້ຳຍ້ອຍ ນ້ຳລົງມາແຕ່ຫີນ. ໂອ້ ຢອດລົງມານີ້ເນາະ. ເຫັນແລ້ວ ເຫັນແລ້ວ ນີ້ປາກຸມສົມເຢັນເດີ. ໄປແລ້ວ ໄປແລ້ວ. ມາ ມາ ຢືນມາ ຢືນມານີ້ ງາມແລ້ວນີ້ ຖ່າຍຮູບນີ້ ມາ ມາ ມາ. ໂອ້ ຂ້ອຍຊິອອກແລ້ວເຮີ້ຍ ອອກແລ້ວ ອອກໄວ້. ບັດນີ້ຊິພາເຂົ້າຖ້ຳກ່ອນພີ່ນ້ອງ ພາເຂົ້າຍ່າງໄປເບິ່ງ ຊິໄປຮອດໃສ. ໄປ ໄປນຳກ່ອນ ໄປນຳກ່ອນ ບໍ່ຟ້າວອອກ. ເຂົ້າຖ້ຳມິຕິ. ແມ່ໃຫຍ່ບ້ານຊື້ນ້ຳເພິ່ນມາເນາະ. ຫື? ກັບແລ້ວເດ້. ບໍ່ໄປຂີ່ເຮືອບໍ່? ບໍ່ ຢ້ານໜາວ. ໂອ້ຍ ຊັ້ນຊິໜາວ. ຂີ່ເຮືອຢ້ານໜາວ. ໄປ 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 ໄປ. ຢ້ານໜາວອະ. ໄປ ໄປ ບໍ່ໄປຂີ່ເຮືອບໍ່? ຂີ່ເຮືອຢ້ານໜາວ. ໂອ້ ມາກໍບໍ່ທັນໄດ້ຂີ່. ໄປເບິ່ງເຮືອ ຂີ່ເຮືອກໍໄດ້. ຂີ່ບໍ່ໄດ້ ຢ້ານໜາວ. ຢ້ານນ້ຳບໍ່? ຍັງທັນໄດ້ລົງ. ໂອ້ຍ ຖ້ຳເຢັນ ຖ້ຳເຢັນ. ໄປຫຼາຍບ່ອນເດີ. ເດີວ່າ ໂອ້ຍ ນຳພວກວ່າຜູ້ໃຫຍ່ຈັ່ງນີ້ ໂຍມຜູ້ໃຫຍ່ລາວກໍໄປກິນນັ້ນແຫຼະ. ໄປຫຼາຍບ່ອນ. ເອົາ ເອົານ້ຳຫຍັງນີ້? ນ້ຳສັກສິດເດ້ ເຢັນມີແຮງ. ນ້ຳສັກສິດ. ມັນກໍບໍ່ອັນນັ້ນໄດ້ດອກ ເພາະວ່າສະລິງເຂົາຊອບໃສ່. ຂຶ້ນກ່ອນມັນ. ອັນນີ້ເຂົາໃສ່ຢູ່ວ່າຊິລົງທາງສະລິງ. ຂຶ້ນທາງນີ້ແລ້ວຫວາ? ທີນີ້ແຫຼະ ຊິໄປພຸ້ນ ກ່ຽວໄປຂວາພຸ້ນ ຈຸດຊົມວິວນີ້. ຂຶ້ນທາງນີ້ກ່ອນ. ກຳລັງຂຶ້ນໄປ. ໂອ້ໂທ້ ກິນລົມຊົມວິວກ່ອນ. ຊົມກ່ອນຈັກບາດ ຊົມກ່ອນຈັກບາດ. ໂອ້ຍ ງາມອີ່ຫຼີເນາະ. ງາມ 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 ງາມ. ໂອ້ ໂທ້ ຂຶ້ນໄປຮອດຈຸດຊົມວິວແລ້ວພີ່ນ້ອງ ຖ້ຳນາງແອ່ນ. ໂອ້ຍ ຊິຊວນເຈົ້າຂຶ້ນໄປຖ່າຍຢູ່ເທິງພຸ້ນ. ຢູ່ໃສ? ລົງມາ. ໂອ້ໂທ້ ໂອ້ ຄັກອີ່ຫຼີເນາະ. ຍັງບໍ່ຄັກ ກໍເຊື່ອຄັກກວ່ານີ້. ໂອ້ຍ ນີ້ກໍຍັງວ່າຄັກຢູ່ແລ້ວຂ້ອຍນະ. ເອີ ໂທ້ ພາຂຶ້ນເບິ່ງກ່ອນ ມືດໆ ແດ່ຈັກໜ່ອຍ. ໂອ້ ມີສີງາມເນາະ ສີແສງ ແສງສີ ແສງສີງາມ. ພາເລາະໆ ເບິ່ງ. ໂອ້ຍ ເມື່ອຍ ຂຶ້ນມາແລ້ວກໍໄດ້. ໄປຖ່າຍຢູ່ລຸ່ມກ່ອນ. ໂອ້ ໄປລູກໄປ ແລ້ວກໍໄປຖ່າຍຢູ່ລຸ່ມ ໄປຕົວນັ້ນອີກ. ງາມເລີຍ ງາມເລີຍ. ທຳປະທູ. ແມ່ຍາມາ ບໍ່ຂີ່ເຮືອບໍ່ ແມ່ຍາມາ? ບໍ່ຂີ່ຊ້ຳ ເຮືອກະ ທຳຫຍັງກະທຳ ພຸ້ນແຫຼະ ຢູ່ພຸ້ນແຫຼະ ເຂົາເຈົ້າລົງຢູ່ຂ້າງໃນຕະອິດພຸ້ນ. ເອົາໄປກ່ອນ. ໄປ ລົງໄປເບິ່ງເດີທາງນີ້. ໄປ ລົງໄປເບິ່ງບັດນີ້. ໂອ້ໂທ້ ໂອ້ໂທ້ ລົງມາແລ້ວບັດນີ້. ອັນນີ້ກໍວ່າຖ້ຳນາງແອ່ນ. ເອີ ສອງກ້ອງເລີຍບັດນີ້. ໂອ້ ປາດໂທ້ ມັນເປັນຕາຢ້ານແທ້ ແດງໆ. ບ່ອນນັ່ງສະມາທິ. ນີ້ບ່ອນປ້ອນບາດປ້ອນຫຍັງ. Medicine can calm your mind. ພະຍາອິນ ລືສີ ລົງບັນໄດກ່ອນ. ເອີ ຖ້າຈະກະກັບອອກໂລດກໍໄດ້. ສວຍງາມອະລັງການ. ໂອ້ ເລາະຈົນອ້ອມມານີ້ກໍບໍ່ງ່າຍເດ້ນີ້. ຖ່າຍໂລດ ຖ່າຍໂລດ ພາກັນຖ່າຍເອົານະ. ໄປຕໍ່ອີກ ພາເລາະໄປອີກ ໄປຕໍ່ອີກຈັກໜ່ອຍ ໄປເບິ່ງອີກ ໄປທາງນັ້ນອີກ. ຈັກແຫຼະ ຈັກຢູ່ໝ່ອງໃດລະ ຂີ່ເຮືອກໍດີເນາະ ເຂົາວ່າຢູ່ໃນຖ້ຳ. ອັນນີ້ຂາລອຍ ງາມແລ້ວ. ໂອ້ຍ ນີ້ເດ້ ເຫັນຕັ້ງແຕ່ເຮືອນີ້ ບໍ່ມີຄົນຂັບ ເຫັນໄດ້ຊະ. ແມ່ຂີ່ເຮືອຢູ່ບໍ່ລືມ. ມາແມ່ ລົງມາໂລດແມ່. ແມ່ຂີ່ເຮືອຢູ່ບໍ່? ງາມກະດອກກະເດຍ. ພາຂຶ້ນສຸດຍອດ. ໂອ້ໂຫ ວ້າຍ ຫຍັງເກາະ ເຫັນຫຍັງເກາະ ແມ່ສີ ແມ່ສີ ພາຂຶ້ນເບິ່ງອີກກ່ອນ. ມືດໄປເລີຍ. ໂອ້ ມືດວ່າງນີ້ເນາະ. ສຸດແລ້ວບໍ່ຍາ? ໂອ້ ສຸດແລ້ວກະຢ່າບາດ. ໂອ້ໂທ້ ຄັກໆໆໆ. ສຸດແລ້ວ ທາງມັນສຸດແລ້ວ. ໄປ ກັບ. ໂອ້ ເຂົ້າມາຖ້ຳກໍເຊົາເມື່ອຍແລ້ວ ເພິ່ນວ່າບາດນີ້. ໄປ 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 ເດີນ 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 ອອກ ອອກບາດນີ້. ໂອ້ໂທ້ ເຫັນແລ້ວ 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 ອອກໄປບ່ອນໃໝ່. ໄປ ໄປ ກັບ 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 ກັບບາດນີ້. ຫາທາງອອກກ່ອນ. ທາງອອກກໍຂຶ້ນເລື້ອຍໆເນາະ. ປາໂທ້ ອັນນີ້ບໍ່ທາງອອກຈົນເມື່ອຍບາດນີ້. ໂອ້ຍ ທາງອອກຂຶ້ນເລື້ອຍໆ ຂຶ້ນໄປເລື້ອຍໆ ບາດນີ້. ທາງນັ້ນຊິຈະໄປຫຼືບໍ່ ທາງນັ້ນ? ທາງໃດ? ທາງນັ້ນງາມໆໄດ໋. ທາງໃດ? ເຂົາໄປມາເລີຍໄດ໋ ທາງພຸ້ນນະ. ຍັງບໍ່ທັນໄດ້ໄປແລ້ວ ວ່າງໃດ? ແມ່ ທາງນັ້ນງາມໆໄດ໋ ມີຍໍຫີນນຳໄດ໋. ເອົາຂຶ້ນເນາະ. ເປັນບ່ອນເພິ່ນຍໍຫີນເນາະ. ໂອ້ ສາຍນີ້ແມ່ນສາຍລົມພັດເຢັນເນາະ ລົມພັດ ມີລົມພັດສາຍນະ. ອັນນີ້ແມ່ນຫີນຍ້ອຍ ຫີນເປັນຍ້ອຍໆລົງມາແຕ່ພຸ້ນລະ ແຕ່ທາງເທິງພຸ້ນເນາະ. ຈຸດຊົມວິວທຳມະຊາດ ທາງຂຶ້ນຈຸດຊົມວິວ ແລະ ໂຫນສາລິງ ຈະໄປນີ້ເນາະ. ຫຶ? ຂໍໃສ່ຖົງໃສ່ໄຖ່ໃຫ້ໄດ້ ບໍ່ໄດ້ແລ້ວ ບໍ່ແຈ້ງຄືເກົ່າ. ເຫັນບໍ່ຍາຈິລາ? ເຫັນແຕ່ເທິງໆ. ໂອ້ ນັ້ນທາງເນາະ ທາງອອກ ມັນສອດຢູ່ພຸ້ນເນາະ. ສົມພໍເພິ່ນວ່າລົມ ລົມ ລົມແຫຼະ ມີລົມພັດເຂົ້າມາ. ຈຸດຊົມວິວ ຫາ ບາດນີ້ກັບກ່ອນບາດນີ້ ເມື່ອຍລະ ກັບອອກກ່ອນເດີ ບາດນີ້ເດີ ກັບກ່ອນ ກັບກ່ອນ ກັບແລ້ວບໍ່? ຮັລໂຫຼ ຂຶ້ນມາບໍ່ໄດ້ດອກ ເມື່ອຍ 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 ກັບຄືນ ກັບຄືນ ໄປ ໄປ ອອກ ອອກບາດນີ້. ບາດນີ້ຈະໄດ້ກັບອອກກ່ອນເດີ ບາດນີ້ເດີ ຢູ່ເຢັນເປັນສຸກ ຢູ່ດີມີແຮງ ສາທຸ ບາຍບາຍ. ຫຼັງຈາກນັ້ນພວກເຮົາກໍໄດ້ເດີນທາງອອກຈາກຖ້ຳນາງແອ່ນ. ຈຸດປະສົງ ຫຼືວ່າເປົ້າໝາຍຂອງພວກເຮົາກໍແມ່ນຈະເດີນທາງໄປທ່າຝຣັ່ງພີ່ນ້ອງ ເພາະວ່າຢູ່ໃນຖ້ຳນາງແອ່ນນັ້ນກໍ ໂອ້ຍ ປະມານຊົ່ວໂມງກວ່າພີ່ນ້ອງ ເມື່ອຍ. ມື້ນີ້ພາຊົມວິວໄປຕາມທາງເດີພີ່ນ້ອງເດີ. ພວກເຮົາເຂົ້າໄປທ່າຝຣັ່ງກ່ອນ ເພື່ອຈະໄປຮັບປະທານອາຫານທ່ຽງຢູ່ຫັ້ນເນາະ. ແລ້ວພວກເຮົາຈະໄປຕໍ່ໄປຖ້ຳປາເຊື່ອມເດີພີ່ນ້ອງເດີ. ຖ້າຜູ້ໃດເຫັນໃນຄລິບນີ້ກໍຖືວ່າຢາກຊົມຕິດຕໍ່ໄປກໍຊົມນຳຕາສີລາເດີພີ່ນ້ອງເດີ. ຂັ້ນຕໍ່ໄປອີກ ພວກເຮົາຈະໄດ້ເຂົ້າໄປຖ້ຳປາເຊື່ອມພີ່ນ້ອງ ຖ້ຳດັງໆເນາະ. ເອົາໄປເບິ່ງໄປຊົມນຳກັນພີ່ນ້ອງ ມີແນວໃດກໍດີ. ເອົາ ຂໍຂອບອົກຂອບໃຈຜູ້ໃດເຂົ້າມາເບິ່ງໃນຄລິບນີ້. ຂໍກ່າວຄຳວ່າສະບາຍດີ ສະບາຍດີ.